འོ། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པའི་ཚོགས་རྣམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པའི། གོའུ་ཏམ་དེ་ལ་ཕྱག་འཚལ་ལོ། དེ་ནས་ལ་དྭགས་སེམས་བསྐྱེད་ཤེས་ཡོན་རིག་གཞུང་ཚོགས་པའི་དེ་ནས་ང་དང་ཚོགས་གཙོ་རྒན་བཟང་པོ་ལས་གཙོས་པའི་དེ་ནས་ང་དང་ཕྱག་ལས་མཛད་མཁན་དེ་ནས་ཨ་མ་ཚེ་དབང་སྒྲོལ་མ་ལས་དང་དེ་ནས་ང་དང་ཚོགས་མི་ལྷན་རྒྱས་ཚང་མ་ལ་དེ་ནས་སྔ་དྲོ་བདེ་ལེགས་དང་ཇུ་ལེ་བཀྲ་ཤིས་བདེ་ལེགས། དེ་ནས་བདེན་པ་རང་དེ་ནས་ད་ང་དང་རྒན་བཟང་པོ་ལས་དང་དེ་ནས་ཨ་མ་ཚེ་དབང་སྒྲོལ་མ་ལས་ཁོང་སྐུལ་མ་མཛད་དེ་ཨི་ཟུག་སེ་དེ་ནས་དམ་པའི་ཆོས་ཟབ་མོ་དེ་ནས་ང་དང་མི་མང་ཆོས་གྲོགས་ལྷན་རྒྱས་ལ་གསན་ཅེས་ལ་གོ་སྒྲིག་མཛད་ཅེས་པ་དེ་ནས་ངའི་ཕྱོགས་ནས་དེ་ནས་རྒན་བཟང་པོ་ལས་དང་དེ་ནས་ཨ་མ་ཚེ་དབང་སྒྲོལ་མ་ལས་གཙོས་པའི་དེ་ནས་ཚོགས་མི་ལྷན་རྒྱས་ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ་ཇུ་ལེ་བཀྲ་ཤིས་བདེ་ལེགས། དེ་ནས་ཁོང་རྒན་བཟང་པོ་ལས་དང་ཨ་མ་ཚེ་དབང་སྒྲོལ་མ་ལས་དེ་ནས་མོལ་མཁན་ནང་བཞིན་དེ་ནས་ང་དང་ཆོས་གྲོགས་ཚང་མ་ལ་དེ་ནས་རྒྱུན་ཆགས་གསུམ་པའི་སྐོར་ལ་ཅིག་ཞུས་ན་དེ་ནས་རྒྱལ་ལ་སྐྱོད་ཅེས་འདུག། དེ་ནས་མོལ་མཁན་ནང་བཞིན་དེ་ནས་ངས་རྒྱུན་ཆགས་གསུམ་པའི་སྐོར་ལ་དེ་ནས་ང་དང་ཆོས་གྲོགས་ལྷན་རྒྱས་ལ་དེ་ནས་མདོར་བསྡུས་བཅོས་ཏེ་དེ་ནས་གསན་ཅེས་ལ་དེ་ནས་ཕུལ་ཡིན། དེ་ནས་སྐྱོད་པ་སང་ན་དེ་ནས་ང་དང་ཀ་བོ་དེ་ནས་ང་དང་སངས་རྒྱས་བཅོམ་ལྡན་འདས་སི་དེ་ནས་གསུང་བྱིན་རླབས་ཅན་བདེན་པ་རང་མ་དགོས་འདོམས་ཅན་ནི་དེ་ནས་ཆོས་གསུང་ཟབ་མོ་དེ་ནས་རྒྱུན་ཆགས་གསུམ་པ་ཞུ་མཁན་པོ་དེ་ནས་གསན་མཁན་དེ་ནས་ལྷན་རྒྱས་ཚང་མས་དེ་ནས་དུས་རྒྱུན་དོ་སྣང་མཛད་དེ་ནང་ཡོད་དེ་ནོག། མ་ཚད་པའི་དེ་ནས་ང་དང་རྒྱལ་བ་ཡིད་བཞིན་ནོར་བུའི་དེ་ནས་བཀའ་ཆོས་ནམ་སལ་ལ་མཛད་ནང་མཉམ་པོ་དེ་ནས་མགོ་མའི་ཀ་དེ་ནས་རྒྱུན་ཆགས་གསུམ་པ་དེ་ནས་གསུང་བ་མཛད་དེ་ནང་ཡིན་ནོག། སྐྱོད་པ་སང་དེ་ནས་ང་དང་རྒྱུན་ཆགས་གསུམ་པ་བོ་དེ་ནས་ང་དང་མ་བྱིན་རླབས་ཅན་ཅིག་དང་ང་དང་དེ་ནས་དགོས་འདོམས་ཅན་སྐྱོད་དེ་ནང་ཡིན་ནོག། དེ་བོ་དེ་ནས་ང་དང་རྒྱུན་ཆགས་གསུམ་པ་ཁོ་རའི་མཚན་པའི་ཀ་ན་ང་དང་ཚང་མ་ནས་ཆོས་གྲོགས་ལྷན་རྒྱས་ཚང་མ་ལ་མཁྱེན་ཅེས་ཡིན་ནོག། ཀ་བོ་ཞུ་ན་དེ་ནས་ང་དང་དེ་ཀ་ན་རྒྱུན་དུ་གསུངས་ཏེ་འདུག། རྒྱུན་ཞུ་ན་མཉམ་པོ་དེ་ནས་ཞག་དང་ང་དང་དུས་རྒྱུན་དུ་ཧ་ལ་ལེ་གསུངས་པ་སང་དུས་རྒྱུན་དུ་ཕྱག་ཞུ་ན་མཉམ་པོ་པད་ང་དང་འདོད་པ་ང་དེ་ནས་འདོད་དོན་ནང་བཞིན་དེ་ནས་ང་དང་དགོས་འདོམས་ཅན་མ་ཁག་ཅན་ཡིན་མཁན་པོ་ལ་དེ་ནས་ཕྱག་ཞུས་ཏེ་ནོག། ད་དེ་ཟུག་སེ་ང་དང་དུས་རྒྱུན་དུ་དེ་ནས་ང་དང་ནས་བསམ་དོན་ནང་བཞིན་ནས་འདོད་དོན་ནང་བཞིན་དགོས་འདོམས་ཅན་པོ་དེ་ནས་མ་གསུམ་ཡོད་དེ་ནོག་མོལ་ཏེ་ནོག། ཀ་བོ་མ་ད་ཁག་ཅན་ཅིག་དང་ང་དང་དགོས་འདོམས་ཅན་མ་མང་པོ་ཡོད་དེ་ནོག་པ། དེ་ནང་དེ་ནས་ཁག་ཅན་ཙོགས་པོ་དེ་ནས་གསུམ་ཡོད་དེ་ནོག་མོལ་ལ་མཛད་དེ་ནོག། གསུངས་པ་སང་ན་རྒྱུན་ཆགས་གསུམ་ཞུས་ཏེ་འདུག་ལ་གསུམ་པ། ད་དེ་གསུམ་པོ་དེ་ནས་ཅི་ནོག་ཞུ་ན། དེ་ནས་བདེན་པ་རང་ང་དང་ཕྱག་ཕུལ་བ། དེ་ནས་མདོ་བཏོན་པ། དེ་ནས་བསྔོ་བ་མཛད་ཅེས་པོ་དང་འོ་ད་གསུམ་དེ་ནས་ཡོད་དེ་ནོག། གསུམ་པོ་ཡིན་ནོག་མོལ་ཏེ་ནོག། ད་དེ་ན་དང་པོ་དེ་ནས་ང་དང་ཕྱག་ཕུལ་བ་ཞུ་ན་མཉམ་པོ་དེ་ནས་ང་དང་བདེན་པ་རང་དེ་ནས་ང་དང་ལུས་ཀྱི་སྒོ་ནས་ཕྱག་ཕུལ་ལ་མཛད་ཅེས། དེ་ནས་ངག་གི་སྒོ་ནས་བསྟོད་པ་ཕུལ་ཏེ་དེ་ནས་ཕྱག་དེ་བོ་ངག་གི་ཕྱག་ཞུ་ནོག། དེ་ན་ཚོ་དེ་ནས་ང་དང་སེམས་པའི་ནང་དེ་ནས་མོས་གུས་དད་པ་ཡིད་ཆེས་མཛད་ཅེས་པོ་དེ་ནས་ཡིད་ཀྱི་ཕྱག་ཕུལ་ལ་མཛད་ཅེས། འོ་འདུག་སེ་དེ་ནས་ང་དང་ཕྱག་ཕུལ་ལ་མཛད་ཅེས་པོ་ལ་དེ་ནས་ལུས་ཀྱི་ཕྱག་ངག་གི་ཕྱག་ཡིད་ཀྱི་ཕྱག་ཞུས་ཏེ་དེ་ནས་གསུམ་ཡོད་དེ་ནོག་ཧ་ལ་ལེ། ད་དེ་བོ་སྐྱོད་པ་སང་ན་དེ་ནས་ང་དང་དེ་ནས་ལུས་ཀྱི་ཕྱག་ཞུ་ན་མཉམ་པོ་ང་དང་དུས་རྒྱུན་ལུས་ཟེར་ན་གཟུགས་པོ་ཞུ་ནོག་པ། དེ་ན་ཚོ་ངག་ཞུ་ན་སྤེ་ར་ཞུ་ནོག། དེ་ན་ཚོ་ཡིད་ཞུ་ན་མཉམ་པོ་སེམས་པོ་ལ་ཡིད་ཞུ་ནོག། སོང་པ་སང་ན་ང་དང་ཨེ་ནས་གཟུགས་པོའི་ཀ་ན་ཕྱག་ཕུལ་ཅེས། སྤེ་རའི་ཀ་ན་ཕྱག་ཕུལ་ལ་མཛད་ཅེས། བསམ་པའི་ཀ་ན་ཕྱག་ཕུལ་ལ་མཛད་ཅེས་སི་ཚིར་ཀ་བོ་གསུམ་ཡོད་དེ་ནོག་མོལ་ཏེ་ནོག། དེ་བོ་སོང་པ་སྐྱོད་པ་སང་ན་དེ་ནས་ང་དང་ལུས་སི་ཀ་ན་དེ་ནས་གཟུགས་པོའི་ཀ་ན་ཕྱག་ཕུལ་ལ་མཛད་ཅེས་པོ་ལ་དེ་ནས་ང་དང་མགོ་བོ་གུས་འདུད་ཅོ་ཅེས། དེ་ནས་ཀ་དང་ཀ་བོ་ཕྱག་ཐལ་མོ་སྦྱར་ཅེས། དེ་ནས་ང་དང་ཡན་ལག་ལྔ་ས་ལ་ཕབ་སྟེ་ཨེ་ནི་ཕྱག་ཕུལ་ལ་མཛད་ཅེས་ཀ་བོ་དེ་ནས་དབུ་ས་ཐུག་ཅེས་ཕྱག་གཉིས་པོ་ཨེ་ནི་ས་ཕབ་ཕྱག་ས་ཐུག་བཅུག་སྟེ་པུས་མོ་གཉིས་ས་ཐུག་བཅུག་སྟེ་འོ་འདུག་སྟེ་ཡན་ལག་ལྔ་དེ་ནས་ས་ཐུག་བཅུག་སྟེ་དེ་ནས་ང་དང་སྐུམ་ཕྱག་ཞུས་ཏེ་ཕུལ་ལ་མཛད་ཅེས་ཞུ་དེ་ནོག། ད་དེ་ན་གཙོ་བོ་དེ་ནས་ང་དང་བརྐྱང་ཕྱག་ཡང་ན་སྒོ་ཕྱག་ཞུ་ནང་བཞིན་ཀ་བོ་སྐུ་གཟུགས་པོ་མཐར་བརྐྱངས་ཏེ་དེ་ནས་སྐུའི་སྤྱི་གཙུག་ག་ཕྱག་ཐལ་མོ་སྦྱར་ཏེ་འདུག་སེ་ང་དང་ཨེ་ནི་སྒོ་ཕྱག་ཕུལ་ལ་མཛད་ཅེས་སུ་འདོད་དོ་ནོག། སོང་པ་སང་དེ་བོ་ལ་དེ་ནས་བརྐྱང་ཕྱག་ཞུ་ནོག། དེ་ཚང་མ་དེ་ནས་ང་དང་ལུས་ཀྱི་སྒོ་ནས་དེ་ནས་ཕྱག་ཕུལ་ལ་མཛད་ཅེས་པོ་ཡིན་ནོག། དེ་ནས་ད་ང་དང་ཨེ་ནི་ངག་གི་སྒོ་ནས་ཕྱག་ཕུལ་ལ་མཛད་ཅེས་པོ་དེ་ནས་ངག་ན་དེ་ནས་དག་ས་ང་དང་ཡི་ག་ཞུ་ཁན་ནང་བཞིན་ཞུ་ཅེས་ལ་དེ་ནས་ཀ་བོ་དེ་ནས་སྟོན་པ་སངས་རྒྱས་བཅོམ་ལྡན་འདས་པ་ཐུགས་སེམས་ན་ཡིད་དུ་དྲན་ནི་ཅིག་ཨེ་ནི་ཁོང་གི་ཨེ་ནི་སངས་རྒྱས་བཅོམ་ལྡན་འདས་སི་ཨེ་ནི་སྐུའི་ཡོན་ཏན་གསུང་གི་ཡོན་ཏན་ཐུགས་ཀྱི་ཡོན་ཏན་ཞུན་ཅིག་དང་ཀ་བོ་དེ་ནས་བསྟོད་པའི་ཚིག་ང་དང་ཞལ་ན་འདོན་ན་མཛད་ཅེས་པོ་ལ་དེ་ནས་ངག་གི་ཕྱག་ཕུལ་བ་ཞུ་ནོག་ཧ་ལ་ལེ། དེ་ནས་ངག་ན་དེ་ཟུག་སེ་ཨེ་ནི་སྐུ་གསུང་ཐུགས་ཀྱི་བསྟོད་པའི་ཚིག་ཨེ་ནི་ཞུན་ཅིག་དང་མཉམ་པོ་དེ་ནས་ང་དང་སེམས་པའི་ནང་ན་དེ་ནས་སྐུ་གསུང་ཐུགས་ཀྱི་ཡོན་ཏན་པོ་ཡིད་ལ་བསམ་པའི་ནང་བསམ་པའི་ཅིག་ཀ་བོ་སྐུའི་ཡོན་ཏན་དེ་ནས་གསུང་གི་ཡོན་ཏན་དེ་ན་གཙོ་བོ་དེ་ནས་ཐུགས་ཀྱི་ཡོན་ཏན་དེ་ན་གཙོ་བོ་དེ་ནས་ཐུགས་ཀྱི་ཡོན་ཏན་ལ་དེ་ནས་མཁྱེན་པའི་ཡོན་ཏན་བརྩེ་བའི་ཡོན་ཏན་ནུས་པའི་ཡོན་ཏན་ནུན་དེ་ནས་ང་དང་ཐུགས་བསམ་མེད་ན་བསམ་པ་བཏང་ཅིག་དང་མཉམ་པོ་དེ་ནས་སངས་རྒྱས་བཅོམ་ལྡན་འདས་ལ་དད་པ་མོས་པ་གུས་པ་ན་མཉམ་པོ་ཐུགས་བསམ་གསལ་ཅེས་པོ་དེ་ནས་ང་དང་ཡིད་ཀྱི་ཕྱག་ཕུལ་བ་ཞུས་ཏེ་ནོག། སོང་པ་སང་ན་དེ་ནས་ང་དང་ཨེ་ནི་ང་དང་སྐྱབས་གནས་དཀོན་མཆོག་གསུམ་ལ་དེ་ནས་ལུས་ཀྱི་སྒོ་ནས་ཕྱག་ཕུལ་ལ་མཛད་ཅེས། ངག་གི་སྒོ་ནས་ཕྱག་ཕུལ་ལ་མཛད་ཅེས། ཡིད་ཀྱི་སྒོ་ནས་ཕྱག་ཕུལ་ལ་མཛད་ཅེས། སོང་པ་སང་ན་ལུས་ངག་ཡིད་གསུམ་པའི་ཕྱག་ཕུལ་ཅེས་སི་ཚིར་ཀ་ཡོད་དེ་ནོག། དེ་བོ་ལ་དེ་ནས་ང་དང་རྒྱུན་ཆགས་གསུམ་མེད་ན་ཕྱག་ཕུལ་བ་ཞུས་ཏེ་པོ་སྐྱོད་ད་ལ་ཕྱག་ཕུལ་ལ་མཛད་ཅེས་པོ་སྐྱོད། དེ་ནས་ང་དང་མདོ་བཏོན་པ་ཞུ་ན་མཉམ་པོ་དེ་ནས་སངས་རྒྱས་བཅོམ་ལྡན་འདས་སི་གསུང་བ་མཛད་ཁན་ནི་བཀའ་དང་བསྟན་བཅོས་ཀུན་ང་དང་ཞལ་ན་འདོན་ན་མཛད་ཅེས་པོ་ལ་དེ་ནས་མདོ་བཏོན་པ་ཞུས་ཏེ་ནོག། ད་དག་ས་ང་དང་ཡི་ག་གསུང་ཁན་ནི་དེ་ནས་སྟོན་པ་བཅོམ་ལྡན་འདས་ཞུ་ཁན་ནི་དེ་ནས་རྒྱུན་ཆགས་གསུམ་པ་བོ་ཞལ་ན་འདོན་ན་མཛད་དེ་དང་མཉམ་པོ་འོ་དེ་བོ་ན་དེ་ནས་ང་དང་མདོ་བཏོན་པའང་སྐྱོད་དེ་ནོག་ལེ། སོང་པ་སང་ང་དང་གང་ཚེ་གང་ཉིད་གཙོ་བོ་ཁྱོད་བལྟམས་ཚེ་ཞུ་ན་མཉམ་པོ་འོ་ད་མདོ་བཏོན་ཅེས། དེ་ན་གཙོ་བོ་སྡིག་པ་ཅི་ཡང་མི་བྱ་ཞིང་དགེ་བ་ཕུན་སུམ་ཚོགས་པར་བྱེད་ཞུ་ནས་མདོ་བཏོན་ཅེས་ཚང་མ་མདོ་བཏོན་ཅེས་པོ་སྐྱོད་དེ་ནོག་ལེ། འོ་དེ་སྐྱོད་དེ་ནོག། དེ་ན་དེ་ནས་དེ་ཟུག་སེ་དེ་ནས་ང་དང་ལུས་ངག་གསུམ་པའི་སྒོ་ནས་ཕྱག་ཕུལ་ལ་མཛད་མདོ་བཏོན་ན་མཛད་པ་སང་ན་བདེན་པ་རང་དེ་ནས་ང་དང་དགེ་བ་མ་ཨེ་ནི་བསོད་ནམས་མ་རྒྱ་ཆེན་པོ་ང་དང་ཐོབ་བ་ནོག་བསགས་མཛད་དེ་ནོག། སོང་པ་སང་ན་དེ་ཟུག་སེ་དགེ་བ་བསགས་ཁན་པོ་ཚང་མ་ང་དང་ཆུད་ཟོས་ལ་མི་ཆ་འཕྲོ་བརླག་ཕྱིན་མ་བཅུག་པ་གོལ་ལ་ཆ་མི་ཆ་ཅེས་ཕི་ཡ། དེ་བསོད་ནམས་བསགས་ཁན་པོ་ཚང་མ་དེ་ནས་མཐར་ང་དང་ཨི་ཚེ་འདིའི་གནས་སྐབས་ངན་པ་དང་ཚེ་འདིའི་སྡུག་བསྔལ་ཚང་མ་ནས་ཐར་ཏེ་སྐྱེ་བ་ཕྱི་མ་ང་དང་སྐྱེ་བ་བཟང་པོ་ཐོབ་ཅེས་མ་ཚད་པའི་དེ་ནས་ཐར་པ་དང་ཐམས་ཅད་མཁྱེན་པའི་དེ་ནས་གོ་འཕང་ཐོབ་ཅེས་སི་ཕི་ཡ་ང་དང་གསོལ་བ་སྨོན་ལམ་བསྔོ་བ་མཛད་ཅེས་པོ་ལ་འོ་དེ་བོ་ལ་དེ་ནས་བསྔོ་བ་མཛད་པ་ཞུ་དེ་ནོག། སོང་པ་སང་ན་ང་དང་དུས་རྒྱུན་དུ་ང་དང་བསམ་དོན་ནང་བཞིན་ཨེ་ནས་ཐུགས་བསམ་དོན་ནང་བཞིན་ཨེ་ནས་དགོས་འདོམ་ཅན་ཁག་ཅན་པོ་འོ་ཙེ་ཀ་བོ་ཕྱག་ཕུལ་ལ་མཛད་ཅེས་མདོ་བཏོན་ན་མཛད་ཅེས་དེ་ནས་བསྔོ་བ་མཛད་ཅེས་འོ་དུག་སེ་གསུམ་ཡོད་དེ་ནོག་མོལ་ཏེ་ནོག། དེ་བོ་སོང་པ་སང་ན་དེ་ནས་ང་དང་རྒྱུན་ཆགས་གསུམ་པ་ཞུ་མཛད་དེ་ནོག། འོ་དེ་སྐྱོད་དེ་ནོག། དེ་ནས་ད་དེ་ནས་ང་དང་བདེན་པ་རང་ད་ང་དང་དངོས་གཞི་ག་སྐྱོད་ན་དེ་ནས་སྟོན་པ་བཅོམ་ལྡན་འདས་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་རིག་པ་དང་ཞབས་སུ་ལྡན་པ་ཞུས་ཏེ་འདུག་པ། དེ་བོ་ངས་ཡི་གེ་ཐོག་ན་ཉེ་ཞ་བ་ཚང་མ་དེ་ནས་ཀ་བོ་གཟིགས་ཤེས་ལ་ཕུལ་ཏེ་ཡོད། དེ་ནས་དང་པོ་དེ་ནས་ང་ཀ་བོ་སྟོན་པ་ཞུས་ཏེ་འདུག་པ། ད་ང་དང་བདེན་པ་རང་དེ་ནས་ང་དང་སངས་རྒྱས་ཤཱཀྱ་ཐུབ་པ་ཀ་བོ་དེ་ནས་ང་དང་ཨེ་ནས་མི་ཡུལ་འཛམ་བུ་གླིང་ཡང་ང་དང་འགྲོ་བ་སེམས་ཅན་ཚང་མ་ལ་ ཨེ་ནེ་སྡུག་བསྔལ་དང་འཁོར་བའི་སྡུག་བསྔལ་སྐྱེ་རྒ་ན་འཆིའི་སྡུག་བསྔལ་འོ་ད་ནག་བར་དོ་སེམས་པའི་དཀའ་ངལ་ལུས་ཀྱི་དཀའ་ངལ་འོ་ད་དེ་དཀའ་ངལ་ནག་བར་དོ་སྡུག་བསྔལ་ཚང་མ་ན་ཐར་ཅེས་སི་ལམ་སྟོན་ན་ང་དང་མི་ཡུལ་འཛམ་བུ་གླིང་ཡང་ཕེབས་ཏེ་དེ་ཟུག་སེ་སྡུག་བསྔལ་ཚང་མ་ན་ཐར་ཅེས་དང་སྡུག་བསྔལ་ཚང་མ་ན་ཐར་ཏེ་ཐར་པའི་གོ་འཕང་གི་བདེ་སྐྱིད་པོ་ང་དང་ཐོབ་ཅེས་སི་ཐབས་ལམ་པོ་མ་ནོར་བ་ཡང་དག་པར་བསྟན་པར་སྟོན་པར་མཛད་པ་སང་ན་དེ་ནེ་སངས་རྒྱས་ཤཱཀྱ་ཐུབ་པ་ལ་སྟོན་པ་ཞུས་ཏེ་ནོག། བདེན་པ་རང་ང་དང་སྟོན་པ་ཞུ་ན་མཉམ་པོ་ང་དང་ཨེ་ནེ་ལམ་སྟོན་ན་མཛད་མཁན་ཐུགས་བསམ་སལ་མཁན་ནོག་སལ་དགོས་ཟེར་ནོག། ད་ལམ་སྟོན་ཅི་སྟན་ན་མཛད་དེ་ནོག་ཟེར་ན་ང་དང་རང་ང་དང་སེམས་ཅན་འགྲོ་འདི་འགྲོ་བ་རིགས་དྲུག་གི་ལྷ་མི་ལྷ་མ་ཡིན་དམྱལ་བ་ཡི་དྭགས་དུད་འགྲོ་ཀ་ཟུག་ཞིག་སེམས་ཅན་ཀ་ཟུག་ཞིག་ཡིན་ན་ཡང་དེ་སེམས་ཅན་རང་རང་སོ་སོའི་བསམ་པའི་ནང་སྡུག་བསྔལ་ལོ་མ་ན་མི་དགོས། སྡུག་བསྔལ་ལོ་མེད་མཁན་ཆ་ན་བསམ་པ་ཅིག་དང་། སྐྱིད་པོ་ཀ་ཟུག་ཞིག་ཡིན་ནའང་ཨེ་ནེ་ཐོབ་ན་བསམ་པ་ཅིག་དགོས་འདོམས་རག་དགོས་ཤེས་རག་བསམ་པ་ང་དང་ཚང་མ་ལ་ཙོགས་སེ་ཡོད་དེ་ནོག་མ་ནོག། དེ་བོ་སོང་པ་སང་ང་དང་སེམས་ཅན་ཚང་མ་ལ་བསམ་དོན་པོ་དེ་ནེ་སྡུག་བསྔལ་ན་ཐར་དགོས་ཤེས་སྐྱིད་པོ་བོ་ཐོབ་དགོས་ཤེས་སི་བསམ་པ་ཡོད་པ་ནང་བཞིན་དེ་ནེ་སངས་རྒྱས་བཅོམ་ལྡན་འདས་སི་ཨི་སྡུག་བསྔལ་ཚང་མ་ན་ཐར་ཅེས་སི་ཐབས་སྟོན་ན་མཛད། དེ་ནེ་སྡུག་བསྔལ་ན་ཐར་ཏེ་བདེ་སྐྱིད་པོ་ང་དང་ཚིར་ཀ་མཉམ་པོ་རྒྱལ་ལ་ཨེ་ནེ་ཐོབ་ཅེས་སི་ལམ་མ་ནོར་བར་བསྟན་པར་མཛད་པ་སང་ན་དེ་ནེ་སངས་རྒྱས་བཅོམ་ལྡན་འདས་ལ་སྟོན་པ་ཞུས་ཏེ་ནོག། སོང་པ་སང་ན་སྟོན་པ་ཞུས་ཏེ། དེ་ནེ་དེའི་སྟིང་པོ་ན་བཅོམ་ལྡན་འདས་ཞུས་ཏེ། བཅོམ་བོག་ཅ་ཅ་ན་རོ་བཅོ་མ་བཅོམ་ཞུས་ཏེ་འདུག་པ། ད་དེ་ས་ན་དེ་ནེ་ཅི་བཅོམ་མ་མཛད་དེ་ནོག་ཞུ་ན་མཉམ་པོ་བདེན་པ་རང་སངས་རྒྱས་བཅོམ་ལྡན་འདས་སི་བདུད་བཞི་མ་ལུས་པར་བཅོམ་པར་མཛད་པ་སང་ན་དེ་ནེ་སངས་རྒྱས་བཅོམ་ལྡན་འདས་ལ་བཅོམ་ལྡན་ཞུ་ཟེར་ནོག་ཨ་ལ་ལེ། ད་བདུད་བཞི་ཞུ་ན་མཉམ་པོ་ང་དང་ཨེ་ནེ་ཕུང་པོའི་བདུད། དེ་ན་ཙོགས་དེ་ནེ་ཉོན་མོངས་པའི་བདུད། དེ་ནེ་ལྷ་ཡི་བུ་ཡི་བདུད། དེ་ནེ་འཆི་བདག་གི་བདུད་ཞུས་ཏེ་དེ་ནེ་བདུད་བཞི་ཡོད་ཀྱི་ནོག། ང་དང་བར་ཆད་བཏང་མཁན། ང་དང་གནོད་པ་སྐྱེལ་མཁན། ང་དང་སྡུག་བསྔལ་ཡོང་བཅུག་མཁན། ནག་བར་དོ་མཐོང་བཅུག་མཁན། འོ་དུ་སུ་ཡོང་བཅུག་མཁན་ནི་བདུད་པོ་དེ་ནེ་བདུད་སི་ཁྱོང་བ་ན་མཉམ་པོ་འོ་ད་བཞི་ན་འདུས་ཏེ་ཡོད་དེ་ནོག་མོལ་ཏེ་ནོག། ད་དེ་བདུད་བཞི་ན་དང་པོ་ཅི་ནོག་ཞུ་ན་མཉམ་པོ་ཨེ་ནེ་ཕུང་པོའི་བདུད་ཞུས་ཏེ། ད་ཕུང་པོའི་བདུད་པོ་ཀ་བོ་ཡིན་ནོག་ཞུ་ན་མཉམ་པོ་དེ་ནེ་ང་དང་རང་ཨི་ཤ་དང་ཁྲག་པགས་པའི་ཨེ་ནེ་འདུས་ཏེ་ཡོད་མཁན་ནི་ཟུག་མོ་ཡོང་ཆོག་ཆོག། གྲལ་མི་འགྲིག་པ་ཡོང་ཆོག་ཆོག། རྐྱེན་ངན་པོ་ཡོང་ཆོག་ཆོག་ཡོད་མཁན་ནི་ཨི་ཤ་ཁྲག་གི་འདུས་པའི་གཟུགས་པོ་དེ་ནེ་ཕུང་པོའི་བདུད་ཡིན་ནོག་ཞུས་ཏེ་ནོག་ཧ་ལ། དེ་ནེ་ཨི་ཤ་ཁྲག་གི་འདུས་པའི་དེ་ནེ་གཟུགས་པོའི་ནང་ཁུལ་ཡོད་མཁན་ནི་བསམ་པ་རྩོག་པོ་ཚང་མ་ཉོན་མོངས་པའི་བདུད་ཡིན་ནོག་ཞུས་ཏེ་ནོག། ཀ་བོ་དེ་ནེ་ང་དེ་སེམས་མེད་ཀ་ཡོད་མཁན་ནི་བསམ་པ་རྩོག་པོ་ཀ་བོ་དེ་ནེ་གཏི་མུག་ཨེ་ནེ་འདོད་ཆགས་ཞེ་སྡང་ང་རྒྱལ་འགྲན་སེམས་ཕྲག་དོག་འོ་དུག་སེ་བསམ་པ་རྩོག་པོ་མང་པོ་ཡོང་ནོག་པ། འོ་དེ་རྩོག་པོ་ཚང་མ་འོ་ད་ཉོན་མོངས་པའི་བདུད་ཡིན་ནོག་མོལ་ཏེ་ནོག། ད་དེ་ཨེ་ནེ་མ་ཚད་ཁོ་ང་དང་ཡང་གཅིག་ཅི་ཡ་བསམ་པ་ངན་པ་བཅོས་ཏེ་གཅིག་ཅི་ཡ་པ་ཨེ་ནེ་མཐུ་དང་ནུས་པ་རྩོག་པོ་བཅོས་ཏེ་ཨེ་ནེ་གཅིག་ཅི་ཡ་ཨེ་ནེ་སྡུག་བསྔལ་ཡོང་ཅེས་སི་ཨེ་ནེ་བསམ་པ་དང་སྦྱོར་བ་རྩོག་པོ་མི་འདྲ་མི་འདྲ་བཅོ་ཅེས་སི་འདུག། འོ་དེ་ཚང་མ་ལྷ་ཡི་བུ་ཡི་བདུད་ཡིན་ཞུ་ནོག་ཧ། དེ་ནེ་ང་དང་མ་ཚད་པའི་ང་དང་རང་དེ་ནེ་སྐྱེས་པའི་སྡུག་བསྔལ་རྒས་པའི་སྡུག་བསྔལ་ན་བའི་སྡུག་བསྔལ་ཤི་ཅེས་སི་སྡུག་བསྔལ་འོ་ད་ཐ་མ་ང་དང་ཚང་མ་དེ་པད་འུ་ཐུག་སེ་ཐུག་སེ་དེ་ནེ་ཤི་དགོས་ཤེས་པའི་སྡུག་བསྔལ་འོ་ལ་ཅི་ཞུ་ནོག་ཟེར་ན་ཨེ་ནེ་འཆི་བདག་གི་བདུད་ཞུ་ནོག་ཧ་ལ་ལེ། སོང་པ་སང་ན་ཕུང་པོའི་བདུད་ཉོན་མོངས་པའི་བདུད་དེ་ནེ་ལྷ་ཡི་བུ་ཡི་བདུད་འཆི་བདག་གི་བདུད་བཞི། འོ་ད་ཨེ་ནེ་ང་དང་འགྲོ་བ་སེམས་ཅན་ཚང་མ་དེ་བདུད་བཞི་ཡོད་མཁན་མི་བཞག་སྟེ་གར་ཆ་ན་གར་འདུག་ནང་ཁོ་པ་སྡུག་བསྔལ་ལས་ཨེ་ནེ་ནག་བར་དོ་ཞིག་གི་ཡོད་ཡོད་པ་ཙོགས་ཤིག་ཡིན་ཀྱག་པ། དེ་ནེ་སངས་རྒྱས་བཅོམ་ལྡན་འདས་སི་བདེན་པ་རང་ང་དང་མི་ཡུལ་འཛམ་བུ་གླིང་ང་ཕེབས་ཏེ་རྒྱལ་པོ་ཟས་གཙང་གི་སྲས་ལ་ཨེ་ནེ་སྐུ་འཁྲུངས་ཏེ་དེ་ནེ་ཁྱིམ་ན་ཁྱིམ་མེད་པར་རབ་ཏུ་བྱུང་སྟེ་དེ་ནེ་དེ་ན་ཚོ་ཆོས་ལ་ཐོས་བསམ་སློབ་གཉེར་མཛད་དེ་དེ་ནེ་ལོ་དྲུག་དཀའ་བ་སྤྱད་དེ་མཐར་ དེ་ནས་རྡོ་རྗེ་གདན་ལ་མངོན་པར་རྫོགས་པ་སངས་རྒྱས་པ་ན་མཉམ་པོ་འོ་ད་བདུད་བཞི་མ་ལུས་པར་བཅོམ་སྟེ་ཨེ་ནི་མེད་མཁན་མཛད་དེ་སྤང་མཛད་དེ་དེ་ནས་དེ་བདུད་བཞི་མ་ལུས་པར་བཅོམ་སྟེ་མེད་མཁན་མཛད་དེ་སྤངས་པའི་ཡོན་ཏན་པོ་དེ་ནས་སངས་རྒྱས་བཅོམ་ལྡན་འདས་ལ་ལྡན་པ་སང་ན་དེ་ནས་སངས་རྒྱས་བཅོམ་ལྡན་འདས་ལ་བཅོམ་ལྡན་ཞུས་ཏེ་ནོག་ཨ་ལ་ལེ། སོང་པ་སང་བཅོམ་ལྡན་ཞུ་ན་འོ་དེ་ནོག། ལྡན་པ་ཟེར་ན་དེ་ཟུག་ཟེར། བདུད་བཞི་མ་ལུས་པར་བཅོམ་སྟེ་ཡང་ན་བདུད་བཞི་མ་ལུས་པར་སྤངས་པའི་ཡོན་ཏན་པོ་དེ་ནི་སངས་རྒྱས་བཅོམ་ལྡན་འདས་ལ་ལྡན་ཏེ་ཡོད་པ་སང་ན་བཅོམ་ལྡན་ཞུས་ཏེ་ནོག། དེ་ནས་འདས་ཞུ་ན་མཉམ་པོ་ཨ་འོག་ད་ས་འདས་ཞུས་ཏེ་འདུག་པ་ལེ། སོང་པ་སང་འདས་ཞུས་ན་ང་དང་ཨི་འཁོར་བ་སྡུག་བསྔལ་ན་མ་ཐར་པ་སང་ན་མ་འདས་པ་ཡིན་ནོག་ཧ་ལ་ལེ། འཁོར་བའི་སྡུག་བསྔལ་གྱི་རྒྱ་མཚོའི་ནང་པ་འཁོར་རེ་འཇིག་དང་ནག་སྐྱེ་རྒ་ན་འཆིའི་སྡུག་བསྔལ་ཚང་མ་མྱོང་འཇིག་དང་འཛིང་མོ་ཆེན་འཇིག་དང་ཅིག་ཅིག་བསམ་པ་ངན་པ་སྦྱོར་བ་རྩུབ་པོ་དེ་ཟུག་བཅོས་ནས་རྐྱེན་ངན་བར་ཆད་རེ་ན་པ་ཚུ་ཚེ་ནག་བར་དོ་ཡོད་རེ་ན་འཁོར་རེ་ན་ཡོད་པ་སང་ན་ང་དང་མ་འདས་པ་ཡིན་ནོག། ད་སངས་རྒྱས་བཅོམ་ལྡན་འདས་ཟུག་ཟེར་བདུད་བཞི་མ་ལུས་པར་བཅོམ་པ་མཛད་དེ་ཨི་འཁོར་བའི་སྡུག་བསྔལ་ན་ཐར་ཏེ་བིངས་ཏེ་ཐར་པའི་གོ་འཕང་པོ་ཐོབ་པར་མཛད་པ་སང་ན་དེ་ནས་སངས་རྒྱས་བཅོམ་ལྡན་འདས་ལ་འདས་ཞུས་ཏེ་ནོག། ཨ་འོག་ད་ས་འདས། ཨང་ཨི་སྡུག་བསྔལ་འཁོར་བའི་སྡུག་བསྔལ་ན་ཐར་ཏེ་ཐར་པའི་གོ་འཕང་པོ་ཨེ་ནས་ཐོབ་པར་མཛད་པ་སང་ན་འདས་ཞུས་ཏེ་ནོག་ཧ་ལ་ལེ། སོང་པ་སང་ང་དང་སྡུག་བསྔལ་དང་སྡུག་བསྔལ་གྱི་རྒྱུ་ལས་དང་ཉོན་མོངས་པ་ན་ཐར་པ་སང་ན་འདས་ཞུས་ཏེ་ནོག། དེ་ནས་དེ་སྟེང་པོ་ན་དེ་བཞིན་གཤེགས་པ་ཞུས་ཏེ་འདུག་པ་ལེ། ད་དེ་བཞིན་གཤེགས་པ་ཞུ་ན་མཉམ་པོ་ཨི་སྣ་ཚོགས་སེ་ཕེབས་ཏེ་ནོག་ཞུས་ཏེ་ནོག། ཀ་བོ་ནང་བཞིན་ཞུ་ན་མཉམ་པོ་ད་ང་དང་བདེན་པ་རང་སངས་རྒྱས་བཅོམ་ལྡན་འདས་ང་དང་མི་ཡུལ་འཛམ་བུ་གླིང་ཡང་ཕེབས་ཏེ་དང་པོ་བྱང་ཆུབ་མཆོག་ཏུ་སེམས་བསྐྱེད། བར་དུ་བསྐལ་ཆེན་གྲངས་མེད་གསུམ་རིང་ལ་དེ་ནས་ཚོགས་བསོད་ནམས་བསགས། དེ་ནས་མཐར་མངོན་པར་རྫོགས་པ་སངས་རྒྱས་ཏེ་ཕེབས་ཏེ་ནོག། འོ་དེ་བོ་ལ་དེ་བཞིན་གཤེགས་པ་ཞུས་ཏེ་ནོག། ད་བདེན་པ་རང་ཡིན་ནོག། དང་པོ་ང་དང་དེ་ནས་ཐུན་མོང་བའི་གསུང་ཚུལ་ནང་བཞིན་ཅིག་ཨེ་ནས་ཞུས་བཏང་ན་དེ་ནས་སངས་རྒྱས་བཅོམ་ལྡན་འདས་ང་དང་མི་ཡུལ་འཛམ་བུ་གླིང་ང་ཕེབས་ཏེ་ཡབ་རྒྱལ་པོ་ཟས་གཙང་སྲས་དང་ཡུམ་སྒྱུ་མ་ལྷ་མཛེས་སི་ཨེ་ནས་སྲས་ལ་སྐུ་འཁྲུངས་ཏེ་དེ་ནས་ང་དང་ཨི་འཁོར་བའི་གནས་སྟངས་སྐྱེ་རྒ་ན་འཆིའི་སྡུག་བསྔལ་ལ་གཟིགས་ཏེ་འཁོར་བ་ལ་སྙིང་པོ་མེད་པ་ཨེ་ནས་གཟིགས་ཏེ། དེ་ནས་ཁྱིམ་ན་ཁྱིམ་མེད་པར་རབ་ཏུ་བྱུང་སྟེ་ཨི་འཁོར་བའི་སྡུག་བསྔལ་ན་ཐར་ཅེས་སི་ཕི་ཡ་དེ་ནས་རབ་ཏུ་བྱུང་བ་མཛད། དེ་ནས་ཐོས་བསམ་སློབ་གཉེར་སྒོམ་ཐོས་བསམ་སྒོམ་ཉམས་ལེན་དེ་ནས་ཉིན་མཚན་གཡེལ་བ་མེད་པ་འབད་རྩོལ་མཛད་དེ་མཐར་ང་དང་ཆུ་བོ་ནེ་ར་ཛ་ནའི་འགྲམ་མ་སྐྱོད་དེ་ལོ་དྲུག་དཀའ་བ་སྤྱད་དེ་མཐར་དེ་ནས་རྡོ་རྗེ་གདན་ལ་མངོན་པར་རྫོགས་པ་འོ་ཟུག་སངས་རྒྱས་སུ་མཛད་དེ་ནོག། འོ་དུ་སྐྱོད་མཛད་དེ་ཚིར་ཀ་དེ་ཟུག་མཛད་པ་སང་ན་དེ་བཞིན་གཤེགས་པ་ཞུས་ཏེ་ནོག། དེ་ན་ནང་བཞིན་གཤེགས་པ་ཟེར་ན་ཕེབས་པ་སྐྱོད་པ་ལ་ཨེ་ནི་གཤེགས་པ་ཞུས་ཏེ་ནོག། སོང་པ་སང་དེ་བཞིན་གཤེགས་པ། དེ་ཙ་ན་དེ་ནས་བདེན་པ་རང་དང་པོ་ཀ་བོ་དེ་ནས་ང་དང་བྱམས་སྙིང་རྗེ་བྱང་ཆུབ་ཀྱི་སེམས་དཔའ་ཐུགས་བསམ་བཟང་པོ་བསྐྱེད་དེ། དེ་ནས་ང་དང་གནས་སྟངས་གནས་ལུགས་ཇི་མ་ཇི་བཞིན་ཧ་གོ་བཅུག་ཀ་ནས་དེ་ནས་ཧ་གོ་ཀ་ནས་དེ་ནས་གནས་ལུགས་རྟོགས་པའི་ཤེས་རབ་པོ་ཐུགས་རྒྱུད་ལ་འཁྲུངས། དེ་ནས་བྱམས་སྙིང་རྗེ་བྱང་ཆུབ་ཀྱི་སེམས་པོ་དང་གནས་སྟངས་གནས་ལུགས་མཁྱེན་པའི་གནས་ལུགས་རྟོགས་པའི་ཤེས་རབ་གཉིས་ཟུང་འབྲེལ་ལ་ཉམས་ལེན་བཅོས་ཏེ་དེ་ནས་ཚོགས་ལམ་ན་སྦྱོར་ལམ་ལ་སྐྱོད། སྦྱོར་ལམ་ན་མཐོང་ལམ་ལ་སྐྱོད། མཐོང་ལམ་ན་སྒོམ་ལམ་ལ་ཕེབས། སྒོམ་ལམ་ནས་དེ་ནས་མཐར་དེ་ནས་མི་སློབ་ལམ་མངོན་ཐོབ་པ་མཛད་དེ་དེ་ནས་སངས་རྒྱས་ཀྱི་གོ་འཕང་མངོན་དུ་བྱས་ཏེ་ནོག། དེ་བོ་སྐྱོད་པ་སང་ན་དེ་བཞིན་གཤེགས་པ་ཞུས་ཏེ་ནོག་ཨེ་ལེ། སོང་པ་སང་དེ་བཞིན་གཤེགས་པ་ཞུས་ཏེ། འོ་ད་དེ་རིང་ཞུ་ཅེས་དེ་ཚིར་ཀ་ཨེ་ནས་དེ་ཟུག་ཞུ་ཅེས་དེ་ཟུག་དེ་ན་ཚུགས་པ་ཡིན། དེ་ནས་ངའི་ཐོ་རེ་ན་དེ་ན་ཚུགས་པ་ཚིར་ཀ་བཅོས་ཏེ་ཨེ་ནས་ཞུན་ཅིག་དང་སྐྱོད་ཆེན། དེ་ནས་ངེད་ཅག་གསན་མཁན་ལྷན་རྒྱས་ཚང་མས་དེ་ནས་ཀ་བོ་དེ་ནས་སེམས་བསྐྱེད་ཤེས་ཡོན་རིག་གཞུང་ཚོགས་པས་དེ་ནས་ཁོང་ཐུགས་བསམ་ཀ་བོ་རྒན་ཚོགས་གཙོ་རྒན་བཟང་པོ་ལེ་དང་དེ་ནས་ཨ་མ་ཚེ་དབང་སྒྲོལ་མ་དེ་ན་ཚོ་འཐུས་མི་ལྷན་རྒྱས་སེ་དེ་ནས་འབད་རྩོལ་མཛད་པ་ནང་བཞིན་དེ་ནས་ཚོགས་མི་ལྷན་རྒྱས་ཚང་མས་ཐོས་བསམ་སློབ་གཉེར་ལ་དེ་ནས་བརྩོན་འགྲུས་མཛད་ཞུ་ཅེས་ཡིན། དེ་ནས་ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།